ሰኒ ሙያም ወሰኒ ጻብሓም ሓይሳም መተንስያትና ምን እሊ እንዴ አትሌኮ እግለ ሰዓት ለዳለ አክባር እቀርብ እግልኩም። ተፋሲል አክባር። እብ ወዚር ኻርጅየት አሰይድ ዑስማን ሳልሕ ወጎምያይ ርኢስ አሰይድ የማነ ገብረአብ ለትከወና ውቁል ልኡክ ኤረትርያ ምን ዮም 17 18 ማዮ ምስል ናይብ ርኢስ መጅልስ ስያደት ሱዳን ጀነራል መሐመድ ሐምዳን ደግሎ፣ ርኢስ ውዘራእ ሱዳን ዐብደላ ሐምዶክ ሀድጋ። ናይብ ርኢስ መጅልስ ስያደት ሱዳን ጀነራል መሐመድ ሐምዳን ደግሎ ምስል ልኡክ ኤረትርያ ዲበ ወደዩ ህድግ፣ ሸራከት ኤረትርያ ወሱዳን እግል አደቀቦት ወናይ ክልኢቱ ለድወል መዓወናት እግል አተረዶት ርኢስ ኢሰያስ አፈወርቂ ወድዩ ለሀላ ለኢልትሐለል ጅህድ ሐመዳ። ጀነራል ደግሎ እምበል እሊ እግል ልኡክ ኤረትርያ ሄራር ሰላም ሱዳን ወተጠውራቱ አብርሃ እሉ። ዲበ እግዳ ዲብ ፍንጌ ክልኢተን ለድወል ለህሌት ዕላቀት ወመዓወነት አቅሊም ለረከዛ ምስል ረኢስ ውዘራእ ዐብደላ ሐምዶክ ለገብአ ህድግ ህዬ፣ ረኢስ ውዘራእ ሐምዶክ ሱዳን ምስል ኤረትርያ ለባ መዓወነት አካን ውቅል ክምሰል ተህይባ ሐቆለ ሐበራ፣ እበ ገብእ ለሀላ ጅህድ ሕበር መዓወነት ክልኢተን ለድወል ዲብ ለደቀበት ፈዓልየት ክምሰል ትትወቀል ለቡተ ደማነት ሸርሐ። ውቁል ልኡክ ኤረትርያ ዲብ ዮም 17 ማዮማ ምስል ረኢስ መጅልስ ስያደት ሱዳን ጀነራል ዐብደልፈታሕ አልቡርሃን እንደ ትራከበ፣ ርሳለት ርኢስ አሰይድ ኢሰያስ አፈወርቂ ክምሰል አብጽሐ ለልትፈቀድ ቱ። እት ዮም 4 ማዮ ዲብ አጥራፍ መዲነት ባርንቱ እበ ጀሬት ብቆት ነድ ቤቶም ወዐፍሾም ለነደ ዓኢላት ክምሰልሁመ መምሬሕ መዳፍዐት ገሽለት ኮሮና ቫይረስ እንዴ ሐሸመው ዲብ ቤቶም ለትገሰው ግዱዓም ሰዳይት ግሩሽ ወአላት ገብአ እግሎም። እብ አሳስ ለበጽሐተነ ሐብሬ ለትፈናተያ ውሕዳት ቅያደት ምውዳቅ ጸሓይ ምን ናይ ወሬሕ መሳሪፎም ለአትፋገረው ፊኖ እክል ዐደስ ወስከር ለከምክም 15 ኩንታል ወብዕድ እስፔዘት ተ ክምሰልሁመ 4000 ነቅፋ ግሩሽ ወአላት ዲበ ልትበረዖ። ፈሬዕ ውዛረት ዐመል ወራዐዮት እጅትማዕየት አቅሊም ጋሽ በርከ ህዬ በጣንያት ወአላት ብናእ ወዘዐቶም። ስካን መዲነት ባርንቱ እብ ጀሀቶም ዝያድ 31000 ነቅፋ ሰዳይት ግሩሽ እንዴ ወደው ወእብ ነሐሮም ሰማን ትኩል ክምሰል አስነው ለበጽሐተነ ሐብሬ ትወዴሕ። እሊ ክእነ ዲብ እንቱ፣ መክተብ ካቶሊካይት ቤት ክስታን ባርንቱ ዲብ አርበዕ እዳራት ደዋዬሕ ናይላ መዲነት ለህለያ ግዱዓት ዓኢላት ለልውዕል 75 ኩንታል እክል ወ450 ኪሎ ዐደስ በረዐው። እምበል እሊ፣ መሕበር ምስኩናም ኮይታ እግል አርበዕ መአሰሰት ናይ ክልኦት ወሬሕ፣ ዲብ እዳረት ድዋራት ሰላም ክልኤ ለትነብር አሰይደ እሙነ አሕመድ ህዬ፣ እግል ሰለስ ዓኢላት ወሐቴ መአሰሰት ናይ ወሬሕ ሰማሕ እጃር ወደው። እብ ሰበብለ ዲብ ዮም 4 ማዮ ዲብ አጥራፍ መዲነት ባርንቱ እዳረት ደዋዬሕ ሰላም ክልኤ ለጀሬት ነድ ወድ ክልኤ ሰነት እተ ዶሉ እት መይት ራድኢት ሕክምና ትገብእ እግሎም ለጸንሐው ሰለስ ህዬ እበ ለጀረ ዲቦም ክቡድ ነድ ክምሰል ሞተው ወኪል ኤሪና ሐበረ። እት ዐድ ወኻርጅ ለነብሮ ምዋጥኒን ዲብ ለትፈናተያ መዳይን ኤሪትርያ እግል ለነብሮ ምዋጥኒን እጃር አብያት መሐከዎም። ምን ሰፋረት ኤሪትርያ ዲብ ድወል እስካንዲኔቭያ እብ አሳስ ለበጽሐተነ ሐብሬ ስሜተ እግል ትሸራሕ ለኢሐዜት ምዋጥነት ዲብ አርበዕተ አስመራ ዲበ ለህሌት ቤታ ለአጀረው ሐምስ ዓኢላት ናይ ሰለስ ወሬሕ፣ ዲብ ስቶክሆልም ለነብር አሰይድ ምክኤል አባይ ምስል ዕያሉ አሰይዳ ወይኒ ተክለገርጊሽ፣ ዲብ አስመራ ፐራ ዱባ ዲበ ለህሌት ቤቶም ለአጀረው አርበዕ ዓኢላት ናይ ክልኦት ወሬሕ፣ ዲብ ዩቶበሪ ለነብር አሰይድ ምክኤል አፈወርቂ፣ ዲብ ሙኒክ አልማንያ ለትነብር ሕቱ ርብቃ አፈወርቂ፣ ዲብ ዳዕሮ ቃውሎስ ዲባ ለህሌት ቤቶም ለአጀረው 20 ዓኢላት ናይ ክልኦት ወሬሕ፣ አሰይዳ ምልእቴ ግርማይ ምስል ዕያላ አሰይድ ሙሉጌታ ተክለማርያም ህዬ፣ ዲብ ዖና ጎዶ ምዴርየት በሪክ ለህሌት ቤቶም ለአጀረው ሰለስ ዓኢላት ናይ ክልኦት ወሬሕ ናይ እጃር ሰማሕ ወደው እግሎም። ሕድ እበ ሸቢህ ዲብ ስቶክሆልም ለነብር አሰይድ ዮሐንስ አብርሃም፣ ዲብ ሰምበል እብ እንዳ ቦንዳ ለልትሰሜ አብያት ለህሌት ቤቱ እጅርት ለህሌት ዓኢለት ናይ አርበዕ ወሬሕ፣ አሰይደ ንግስቲ በርሄ ዲብ መዲነት ዐዱ ከላ ለህሌት ቤታ ለአጀረው ሰለስ ሰብ እጃር ናይ ሰለስ ወሬሕ፣ ዲብ ስቶክሆልም ለትነብር ዓኢለት አሰይድ አስፍሃ ተድላ ህዬ፣ ዲብ ሽማ ንጉስ ለዐላይ ምዴርየት ሰረጀቃ ዲባ ለህሌት ቤቶም ለአጀረው ኩሎም ናይ ሰነት ናይ እጃር ሰማሕ ወደው እግሎም። አምዕላይ ተቅሪር ውዛረት ዓፍየት ክማ ለወድሑ ህዬ፣ አሰይዳ ምሕረት ጸጋይ እግል ክልኦት ሰብ እጃር ናይ ክልኤ አስክ ሰለስ ወሬሕ ዲብ አሜሪካ ለትነብር አሰይደ ሄዋን መስፍን እግል ክልኤ ሰብ እጃር ናይ ክልኦት ወሬሕ፣ ዲብ ብሪጣንያ ለትነብር አሰይደ ኤልሳ ተወልዴ እግል ዎርኦት በዐል እጃር ናይ ክልኦት ወሬሕ፣ ዲብ ብሪጣንያ ለነብሮ አሰይድ ክፍለዝጊ ሰመሬ ምስል ዕያሉ፣ አሰይደ ብርክቲ ዐንደብርሃን እግል ሰለስ ሰብ እጃር ናይ ክልኦት ወሬሕ፣ ዲብ ከርቱም ሱዳን ለነብር አሰይድ በረኸት ገብረስላሴ ህዬ እግል ክልኦት ሰብ እጃር ናይ ክልኦት ወሬሕ እጃር ሳምሐዎም። አምበል እሊ፣ ዲብ አልማንያ ለትነብር አሰይዳ ሰላም ስብሃቱ እግል ዎርኦት በዐል እጃር ናይ ሐምስ ወሬሕ፣ አሰይድ ተክለማርያም ገብረትንሳኤ እግል ሰለስ ሰብ እጃር ናይ ክልኦት ወሬሕ፣ ዲብ ጥልያን ለትነብር አሰይዳ አለም ገብረዝጋብሄር እግል ዎርኦት በዐል እጃር ናይ ሰለስ ወሬሕ፣ አሰይዳ ሉላ ብርሃኔ እግል ሐምስ ሰብ እጃር ናይ ዎርኦት ወሬሕ፣ አሰይዳ አስገደት ገብረትንሳኤ እግል ክልኦት ሰብ እጃር ናይ ክልኦት ወሬሕ፣ ዲብ ብሪጣንያ ለትነብር አሰይዳ ተበሪህ መንግስትአብ እግል ክልኦት ሰብ እጃር ናይ ክልኦት ወሬሕ፣ ዲብ አሜሪካ ለትነብር አሰይዳ ጸሃይ ፍስሓ እግል ክልኤ ሰብ እጃር ናይ ክልኦት ወሬሕ፣ ዲብ ኡጋንዳ ለነብር አሰይድ ዮናስ ሰመሬ እግል ክልኦት ሰብ እጃር ናይ ክልኦት ወሬሕ፣ አሰይዳ ጎዖይ ገብረ ገርጊሽ ዲብ ዐደ እቤቶ ዲባ ለህሌት ቤተ ለአጀረው ሰቡዕ ዓኢላት ናይ ዎርኦት ወሬሕ፣ ዲብ ካሊፎርንያ አሜሪካ ለትነብር ስሜታ እግል ትሸራሕ ለይሐዜት ምዋጥነት ህዬ፣ እግል ክልኦት ሰብ እጃር ናይ ክልኦት ወሬሕ ናይ እጃር ስምሓ ወደው እግሎም። እብ ብዕድ ጀሀት ውላድ ዎሮት ልብ እባ ትብል ስሜት ለትነዘመው ኤሪትርይን ስካን እስራኤል 8000 ዶላር አሜሪካ፣ ኤሪትርይን ስካን ኦስትርያ ህዬ 12,370 ዩሮ እግል ረዘቆ ሰንዱቅ ኮቪድ 19 ትበረዐው። ዲብ መዲነት ዐሰብ ከም ክፋል ናይለ ሕማም ኮሮና ቫይረስ እግል ዳፍዖት ገብእ ለሀላ ጅህድ ብዝሔ ስካን ዲበ ለህለው ዲቡ ድዋራት ደዋእ ናይ ረሽረሾት ወራታት ሰርገላ። ለወራታት ሰብ ምራድ ኖስ ላቶም ርያድይን ሸባባት ምስል ውዛረት ዓፍየት እብ መትዓዋን ክምሰል ሰርገለው ወኪል ኤሪና ሐበራ። እብ ብዕድ ጀሀት ሀይአት ጀብሀት ምፍጋር ጸሓይ እግል ጉድዓት ዓኢላት ለልውዕል ሰዳይት አላት ዲብ ወዱ ዲብ አልማንያ ለነብር አሰይድ ምክኤል አብርሃ ዲብ መዲነት ዐሰብ ለህሌት ቤቱ ለነብሮ ሰቦዕ ሰብ እጃር ናይ ወሬሕ፣ ዲብ መዲነት ዐሰብ ለትነብር አሰይዳ ጸሃይነሽ ገብረዝጋብሄር ህዬ እግል ዎርኦት በዐል እጃር ናይ ክልኦት ወሬሕ ናይ እጃር ምሕካ ወደው። እላ ክርን ገቢል ታ። አኽባር ካርጅ፣ ገሽለት ኮሮና ቫይረስ ዲብ ዓለም። እብ ደረጀት ዓለም፣ ዕሙማይ እብ ሕማም ኮሮና ቫይረስ ናይለ ሐመው ዲብ ዝያድ 4.8 ሚልዮን፣ ዕልብ ናይለ ሞተው ህዬ ዲብ ዝያድ 317 አልፍ ክምሰል ትወቀላ ዲባ ለልሸራሕ ዲቡ ለሀለ ወክድ፣ ዲብ ግብለት አውሮጳ እባ ለትርኤት ሐፋነት ትርድት ሕኩማት እግል አካናት ሸዐብ ፍቶሕ እንደ ወደያ፣ መዋጥኒን መሐበራይ መትራያም እባ ለልሐሽም አግቡይ ምን አብያቶም እግል ልፍገሮ ወእግል ልትፋግዖ ሰምሐው። እብሊ ህዬ፣ ዲብ ዮም 17 ወ18 ማዮ ዲብ ሸዋሬዕ፣ ዲብ ናይ ሸዐብ ናይ መትፋግዒ አካናት፣ ግንራሪብ በሐር ወምሒጣት ዲቡ ናይለ ልውዕሎ አንፋር ዕልብ ክምሰል ዜዳ ትሸረሐ። ሕኩመት ግሪክ ዲብ ረሒብ ክፋል ናይለ ደውለት ዝያድ 34 ዲግሪ ሰንቲግሬድ ሐፋነት ሰበት ሰጀላ፣ ድቡእ ለጸንሐ ዝያድ 500 ግንራሪብ በሐር ፍቶሕ እግል ልግባእ እብ ሐደዶት፣ እብ አምኣት አላፍ ለልትዐለቦ እስኩ እብ ሄረሮት ዲብ ልትፋግዖ ክምሰል ወዐለው ተሐበረ። ዲብ ርሒብ ክፋል አሜሪካመ ሒን መልሐተይ ሰበት አታ ሐፋነት ክምሰል አንበታ ለለሐብሮ ተቃሪር ሜትሮሎጂ፣ ዕልብ እግለ ሐፋነት ጀው እግል አስተምተዖት ዲብ ሸዋሬዕ ለፈግሮ ምዋጥኒን ዲብ ወስክ መጽእ ክምሰል ሀላ አብርሀው። እሊ ክም እና ዲብ እንቱ፣ ዲብ ኢጣልያ ዲብላ ሐልፈ 24 ሰዖታት ምና ለሐልፈ አምዔላት ለደህረ ዐደድ ሞት ወገሽለት ክምሰል ሰጀላ ዲባ ልሸራሕ ዲቡ ለሀለ ወክድ፣ ሕኩመት ከም ክፋል ናይላ እግል አትፋዝዖት እቅትሳድ ትነስኡ ለህሌት አርሀዮት ሐዝር፣ ምን ዮም 18 ማዮ ናይ ዕዳጋ መራክዝ፣ አካናት ነብራ፣ ጀላል ጭገር ወብዕድ ብዙሕ ነኣይሽ ወምግባይ መአሰሳት እግል ልትፈታሕ እጅዝት ህሌት። ዲብ እስፓንያ ህዬ፣ እት ጅወት 24 ሰዖታት ለሰጀለ ዐደድ ሞት 87 ዲብ ገብእ፣ እሊ ምን ወሬሕ ማርስ ወሐር ለደህረ ዕልብ ክምሰልቱ ትሸረሐ። ዲብለ ደውለት እስክ እለ እብለ ገሽለት እብ ዓመት ሐድ 280 አልፍ ዲብ ለሐመው፣ ዝያድ 27,600 ህዬ ሞተው። እብ ብዕድ እንክር፣ ዲብ ርሒብ ክፋል አሜሪካ ወድወል አውሮጳ፣ ሕኩማት ሕማም ኮሮና ቫይረስ እግል ዳፍዖት ለለአተቅድር ደዋ እግል አጠወሮት ገብእ ለሀለ ጅህድ እግል ልደቀብ ወተምዊል እግል ለዓብያ ለልትላኬ አሴራር ሰላም ከብተ ሸዐብ ዲብ ረክብ መጽእ ክምሰል ሀላ ተሐበራ። ዲብ ህንድ ህዬ፣ ገሽለት ኮሮና ቫይረስ እግል ራቀቦት ምነ ሐልፈ 25 ማርስ ጋብእ ለሀለ ሐዝር እግል አርሀዮት ስትትት ክምሰል ህሌት ዲብ ልሸራሕ ዲቡ ለሀላ ሕኩመት ህንድ፣ ዕልብ ለሐመው ዝያድ 90,000 ክምሰል ወሰካ፣ ለሐዝር እስክ ደንጎበ ናይ እሊ ወሬሕ ጎና እግል ልጽናሕ ክምሰልቱ፣ ዲብ ዮም 17 ማዮ ተአመረት። እሊ ከም እና ዲብ እንቱ፣ ዲብ ክል ምዕል ሐድ 10,000 ነፈር እበ ገሽለት ለሐሞ ምነ ለህሌት ሩስያ፣ ዕሙማይ ዐደድ ገሽለት ዲብ ዝያድ 281,000 ውቁል ሀላ። ዲብ ሩስያ ዐደድ ሞት ዲብ ደሐን ሓለት ምንማ ለህሌ፣ ምስለ ትሰጀል ለህሌት ብዝሐ ገሽለት እብ አትቃረኖት ላኪን ለዐደድ እግል ሊዚድ ክምሰል ቀድር ልሸረሕ ሀላ። አፍጋኒስታን ሐዲስ ህጁም። ረኢስ አፍጋኒስታን አሽረፍ ቀኒ ወለእግዳ መትቃውመዩ ዐብደላ ዐብደላ ዲብ ዮም 17 ማዮ ሰልጠት ናይ አትመቃርሖት እትፋቅየት ሐቆለ ወደው፣ እግል ጄሽ ናይለ ደውለት ለአመመ ሐዲስ ህጁም ገብአ። ዲበ ዲብ መንጠቀት ጋዝኒ ለሀላ መዓስከር ጄሽ ለገብአ ህጁም፣ ምን ልውሕዶ ሰብዕ ነፈር ዲብ ልትቀተሎ ለተአዘው ሰበት ብዲቦም ህዬ፣ ዐደድ ሞት እግል ልወስክ ክምሰል ቀድር ልሸራሕ። ድድ ሕኩመት ለህደፉ ህጁማት ክምሰል ለአደቅብ ዲብ ሸሬሕ ለጸንሐ ሐሽም ጣልባን መስኡልየት ናይለ ህጁም ናስአ ሀላ። ርኢስ አሽረፍ ቀኒ ወመትቃውመዩ ዐብደላ ዐብደላ ዲበ ደውለት ክልቅት ለጸንሐት ኢመፋህመት ሲያሰት እግል አትሀድኦት ሰልጠት ዲብ አትመቃርሖት ክምሰል አተፈገው ልትአመር። ለእትፋቅየት እብ መደጋጋም ገብእ ለሀለ ህጁማት ዲብ አትሀድኦትመ አሆታይ ዶር ክምሰል ለሀለ እግሉ ዲብ ልሸራሕ ጻንሕ ቱ። እት ዮም 12 ማዮ ዲብ ለትፈናተያ ድዋራት አፍጋኒስታን እበ ለገብአ ህጁም እርሃብ ምን ልውሕዶ አርበዕ ነፈር ትቀተለው። እሊ እብ መደጋጋም ለልትርኤ ህጁማት ዲብ ፍንጌ ሕኩመት አፍጋኒስታን ወጣልባን ለጸንሐት ኢመፋሀመት ዝያድ ክምሰል ኬልማ ናይ ቅሩብ መተቅብለት ሸርሖ። ከሐይሳም መተንስያትና እግለ ሰዓት ዱሉይ ለዐለ አክባር እትለ እንዴ አትመምና ዲበ ተሌ በራምጅና ዐዴኩም።